ຢູ່ບ້ານບໍ່? ເອົ້າ. ໂອ້ຍ ອີຫຍັງລະພໍ່ໃຫຍ່? ຊື້ບັກຂຽບຊ່ອຍພໍ່ໃຫຍ່ແດ່ນີ້ ເອົ້າ ເຫຼືອຢູ່ຖົງດຽວນີ້ ເອົ້າ 20 ບາດໜຶ່ງດອກ ເອົ້າ. ໂອ້ຍ ເຈົ້າກໍຈະແມ່ນເອົາມາຂາຍຄອງຂາຍ ຄືຂາຍຖົງດຽວອັນນີ້ແໝ. ມັນເຫຼືອທໍ່ນີ້ນາງເອີຍ. ມັນເປັນຫຍັງລະ? ຈັກຜູ້ໃດກໍຍັງວ່າໄປລັກບັກຂຽບພໍ່ໃຫຍ່ຍັງວ່າ. ລັກກໍບໍ່ລັກກໍຊື່ເດ້ນີ້ ຫັກງ່າມັນລົງພ້ອມຢູ່ເດ້ນີ້ ງ່າຫັກເບິດນີ້ ຈົ່ງໄວ້ໃຫ້ພໍ່ໃຫຍ່ສ່ຳນີ້. ໂອ້ຍ ເຂົາກອງລົງງ່າດຽວໜຶ່ງດອກ ເຈົ້າກໍຢ່າເວົ້າໂພດຫຼາຍ. ໂອ້ ອັນຄັນມັນເດັດເອົາຊື່ພໍ່ໃຫຍ່ກໍບໍ່ວ່າຊິຫຍັງດອກ. ມັນຫັກງ່າພໍ່ໃຫຍ່ລົງເດ້ ຊິໄດ້ດຽວນີ້ ງ່າຫັກເອົາຊື່ ເຂົາກອງຊື່ໆ ບໍ່ ບັກຂຽບຢູ່ບ້ານໃດເຂົາກໍມີຂາຍ ເຂົາກໍມີເບິດຊຸບ້ານ ເຈົ້າຊິມາຂາຍຈັ່ງໃດ? ມັນບໍ່ໄດ້ຊື້ດອກ ຂ້ອຍອີ່ມແລ້ວ. ເອົາໃຫ້ຊື້ຊັ້ນນະນາງ ເອົາ. ໃຫ້ຊື້ໆ ບໍ່? ເອີ. ໃຫ້ຊື້ໆ ຊິເອົາຢູ່ກໍຊັ້ນ ແຕ່ວ່າຊື້ຂ້ອຍບໍ່ເອົາ ເພາະຂ້ອຍອີ່ມແລ້ວ. ເອົາ ອີ່ມແລ້ວມຶງຊິເອົາໄປຫຍັງຫັ້ນນະ? ເອົາມາໄວ້ຊື່ໆ. ໂອ້ຍ ເວົ້າໄປເນາະ ກູບໍ່ໃຫ້ດອກ ຄັນຈະເອົາໄວ້ໄວ້ຊື່ໆ ວ່ານີ້ແໝ. ເອົາ ກໍໃຫ້ກໍຊິເອົາ ຄັນ ມຶງຊິໄປອີ່ມມາໃສວະນີ້? ເອົາ ມື້ເຊົ້ານີ້ເດ້ ຂ້ອຍກໍໄປກອກເອົາແລ້ວເດ້. ເອົາ ມຶງເວົ້າຄືຈັ່ງ ເອົາ ບ້ານໃດກໍມີ ມັນວ່າມີແຕ່ຂອງເຈົ້າ. ເອີ ມັນເປັນມີແຕ່ຂອງເຈົ້າ ມັນມີເບິດຊຸບ້ານ ຂ້ອຍກໍໄປຫາກອກເອົາ. ເອົ້າ ມຶງມີແລ້ວຕິ? ມີແລ້ວ ຂ້ອຍກິນອີ່ມແລ້ວ ຂ້ອຍໄປໄດ້ມາຫຼາຍກວ່ານີ້ສາມສີ່ເທົ່າພຸ້ນນະ. ໂອ້ ແລ້ວໄປຫັ້ນ. ເອີ. ມຶງອີ່ມແລ້ວ ພໍ່ໃຫຍ່ຈະໄປຂາຍຜູ້ອັນ ເອີ ໄປ ໄປ ໄປຂາຍໄປ ເພາະວ່າຂ້ອຍອີ່ມແລ້ວ ຂ້ອຍໄປກອງເອົາມື້ເຊົ້ານີ້ ໂອ້ຍ ສຸກຄາຕົ້ນແຊບ. 20 ບາດນີ້ມຶງບໍ່ຊື້ຊ່ອຍພໍ່ໃຫຍ່ຕິ? ບໍ່ ບໍ່ ພໍ່ໃຫຍ່ບໍ່ໄດ້ຊື້ດອກ ມັນອີ່ມ ອີ່ມຄັກ. ໂອ້ ໃຫ້ຊື້ກໍບໍ່ເອົາເນາະ. ໃຫ້ຊື້ໆ ຊິເອົາຢູ່. ໂອ້ຍ ເຊົາ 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 ໄປແລ້ວ. ເອີ ໄປ ໄປ ໂອ້ຍ ຄົນອີ່ມມາແຮງແລ້ວ ຊິມາຂາຍເນາະ ມື້ເຊົ້າຂ້ອຍໄປກອງເອົາຢູ່ສວນບ້ານເຈົ້າ ພໍ່ໃຫຍ່ເອີຍ ບໍ່ຢາກເວົ້າວ່າ.